အားလုံးသာလီစွပါ။ ကျွဲဦးရခိုင်အစီအစဉ်ကနေ ကြိုဆိုပါရယ်။ ဒေအစီအစဉ်ကို နရိန္ဒြာသတင်းဌာနကနေ တင်ဆက်ပေးနေစောပါ။ ရခိုင်မှာ စေတနာအာရက္ခပြည်သူအကျိုးပြုစခန်းကို မြို့နယ်နှစ်ခုမှာ ထပ်တိုးဖွင့်လိုက်လားဟုစောစော ဒေသခံပြည်သူတိအတွက် အကျိုးရှိရေလို့ ဆိုပါရယ်။ အာရက္ခတပ်တော် AA ထိန်းချုပ်ထားရေ ရခိုင်က လွတ်မြောက်နယ်မြေတိမှာ ခြေစိုက်မီးပြန်ရဖို့ ဒေသခံတိက လိုလားနေပါရယ်။ ကံဒေါ်လာဘီလီယံချီတန်ဖိုးရှိရေ တရုတ်စီမံကိန်းတိရှိရေ ကျောက်ဖြူမှာ တိုက်ပွဲပြင်းထန်နေရေအတွက် စစ်ကောင်စီက တရုတ်၏ နည်းပညာအကူအညီနန့် ဒရုန်းတိကို ပိုလို့အသုံးပြုပြီးကေ AA ကို ခုခံတိုက်ခိုက်နေရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွမ်းမင်းတို့ခင်က တင်ဆက်ပေးလောက်ဖြစ်ပါရယ်။ ရခိုင်မှာ စေတနာအာရက္ခပြည်သူအကျိုးပြုစခန်းကို မြို့နယ်နှစ်ခုမှာ ထပ်တိုးဖွင့်လိုက်လားဟုစောစော ဒေသခံပြည်သူတိအတွက် အကျိုးရှိရေလို့ ဆိုပါရယ်။ ရခိုင်စစ်ဘေးရှောင်တိနန့် ဒေသခံတိကို ကျန်းမာရေးစောင့်ရှောက်မှုပေးနေရေ စေတနာအာရက္ခပြည်သူအကျိုးပြုစခန်းကို ရမ်းဗြဲမြို့နယ်နန့် ကျောက်ဖြူမြို့နယ်က AA ထိန်းချုပ်ထားရေ ဒေသတိမှာ ထပ်တိုးဖွင့်လှစ်လောက်ဖို့လို့ စခန်းတည်ထောင်ရေလူလည်းဖြစ် ရခိုင်ဆိုတော်လည်းဖြစ်တဲ့ ကိုအာဂရိက ပြောပါရယ်။ ဒီဆိုတော်အာဂရိ ဦးဆောင်ပြီးကေ ဒီဘက်စခန်းသစ်ပါနန့် ကျွန်တော်တို့ စေတနာအာရက္ခပြည်သူအကျိုးပြုစခန်း နှစ်ခုကို ကျောက်ဖြူမှာတစ်ခု၊ နောက်ပြီး ရမ်းဗြဲမှာတစ်ခု၊ နှစ်ခုကို ဖွင့်ဖို့ စီစဉ်နေ။ တိုးချဲ့ဖွင့်လှစ်နိုင်ရေး စီစဉ်ဆောင်ရွက်ထားရာဖြစ်ပနာ် ဇာအချိန်မှာ စတင်ဖွင့်လှစ်ဖို့ဆိုစွာကိုတော့ခါ လောလောဆယ် မပြောနိုင်သေးလို့ ဆိုပါရယ်။ ရခိုင်မှာ တိုက်ပွဲတိပြင်းထန်မှုနန့်အတူ စစ်ဘေးရှောင်တိနန့် ပြည်သူတိစွာ အဖက်ဖက်က ခက်ခဲကျပ်တည်းနေရေအချိန်မှာ ကျန်းမာရေးစောင့်ရှောက်မှုလည်း အဓိကလိုအပ်နေရေအတွက်ကြောင့် အခုပိုင် ထပ်တိုးဖွင့်လှစ်ပနာ် စီစဉ်ရစွာဖြစ်တယ်လို့လည်း သူက ဆက်ပြောပါရယ်။ အခုပိုင် ရခိုင်မှာ ကျန်းမာရေးစောင့်ရှောက်မှုတိ ပေးနိုင်ရေ အာရက္ခပြည်သူအကျိုးပြုစခန်းတိ ထပ်ပနာ်ဖွင့်လှစ်စွာရေ ဒေသခံပြည်သူတိအတွက် အကျိုးအများကြီးရှိရေလို့လည်း ဒေသခံတစ်ယောက်က ပြောပါရယ်။ ရခိုင်မှာ တိုက်ပွဲစလာကပေါ့ ဆေးကုသမှုတွေ လုံလုံလောက်လောက်မရ ဒီပြည်သူလူထုတွေ ULA/AA ဘက်ကလည်းတော့ အတတ်နိုင်ဆုံး ကြိုးစားလုပ်နေလည်းတော့ မပြည့်စုံတဲ့အပိုင်းတိ များတယ်။ ဥပမာ ခုနကပြောပဲ အရေပြားရောဂါတိဆိုတာ နည်းနည်း ကုရခက်နေတဲ့အပိုင်းဆိုတာ အဓိက ဆေးဝါးမလုံလောက်မှုအပိုင်းနဲ့လည်း ဆိုင်နေတယ်။ သို့သော် ဒီအခြေအနေတိကို ကျော်လွှားနိုင်ဖို့အတွက် အခုပဲ လူမှုရေးအဖွဲ့အစည်းတိ ပရဟိတအဖွဲ့အစည်းတိ အတတ်နိုင်ဆုံး ကြိုးစားလို့ လုပ်လာနိုင်တော့ခါ တိုင်းပြည်အတွက် အကျိုးရှိဖို့လို့မှာ။ စခန်းကို ရခိုင်ဆိုတော်အာဂရိနန့် ဖြူစွာရခိုင်ဖောင်ဒေးရှင်းက ဦးစီးတည်ထောင်စွာဖြစ်ပနာ် ပုဏ္ဏားကျွန်းမြို့နယ်အထဲမှာ 2024 ခုနှစ် နိုဝင်ဘာလကစလို့ ကျန်းမာရေးဝန်ဆောင်မှုတိ ပေးနေခါစွာဖြစ်ပါရယ်။ ယွိစခန်းမှာ စစ်ဘေးရှောင်တိနန့် ပြည်သူတိကို ရောဂါစမ်းသပ်ခမယူဘဲနန့် ဆေးဝါးပို့လောက်ရာယူပနာ် ဆေးဝါးကုသပေးမှုတိ၊ စစ်ဘေးရှောင်တိကို မိုဘိုင်းရေးလျားစနစ်နန့် လာရောက်ပနာ် ဆေးကုသပေးစွာတိအပြင် ကျန်းမာရေးအသိပညာပေး သင်တန်းတိကိုလည်း ပြုလုပ်နေစွာဖြစ်ပါရယ်။ စစ်ဘေးရှောင်တိ အဖြစ်များရေ ဖျားနာတုပ်ကွေး၊ ဝမ်းပျက်ဝမ်းလျှောနန့် အရေပြားရောဂါတိကို ရှိရေဆေးဝါးတိနန့် တတ်နိုင်သလောက် ကုသမှုတိ ပေးနေခါရေလို့ သိရပါရယ်။ လက်ရှိမှာ ရမ်းဗြဲနန့် ကျောက်ဖြူမြို့နယ်တို့မှာပါ စခန်းထပ်တိုးဖွင့်လှစ်လောက်ဖို့ဖြစ်လို့ ပါဝင်ပံ့ပိုးလိုရေ စေတနာရှင်တိ ပရဟိတအသင်းအဖွဲ့တိအနေနန့် စခန်းတာဝန်ခံတိကို ဆက်သွယ်ပနာ် ဆွေးနွေးနိုင်ရေလို့လည်း ဖိတ်ခေါ်ထားပါရယ်။ အကျွမ်းအီမရခိုင်ပါ။ ရခိုင်က စစ်ကောင်စီထိန်းချုပ်ထားသော မြို့သုံးမြို့မှာ တက္ကသိုလ်ဝင်တန်းစာမေးပွဲကို ကျောင်းသားကျောင်းသူ 1500 ကျော်ရာ ဝင်ရောက်ဖြေဆိုခါခဲ့ရေလို့ စစ်ကောင်စီက ထုတ်ပြန်လိုက်ပါရယ်။ စစ်ကောင်စီထိန်းချုပ်ထားရေ စစ်တွေ၊ ကျောက်ဖြူနန့် မာန်အောင်မြို့တိမှာ တက္ကသိုလ်ဝင်တန်းစာမေးပွဲကို ဝင်ရောက်ဖြေဆိုဖို့ စာရင်းပေးထားရေလူ 3264 ယောက်ရှိခါရေလို့ မတ်လ 18 ရက်နေ့က ထုတ်ရေ စစ်ကောင်စီပိုင် သတင်းစာတိမှာ ထုတ်ပြန်ထားပါရယ်။ မတ်လ 17 ရက်နေ့မှာ စတင်ခါရေ တက္ကသိုလ်ဝင်တန်းစာမေးပွဲ ပထမနေ့မှာ ယွိမြို့သုံးမြို့မှာ ကျောင်းသား 741 ယောက်နန့် ကျောင်းသူ 823 ယောက် စုစုပေါင်း 1564 ယောက်ရာ ဝင်ရောက်ဖြေဆိုခါပြီးကေ အယောက် 1700 ပျာကော့ခါရေလို့ ဖော်ပြထားပါရယ်။ ဖြေဆိုရာနှုန်း 47.92 ရာခိုင်နှုန်းရာ ရှိခါရေလို့လည်း ဖော်ပြထားပါရယ်။ ယွိမြို့သုံးမြို့အထဲက စစ်တွေနန့် ကျောက်ဖြူမြို့နယ်တို့မှာ တိုက်ပွဲတိ ဖြစ်ပွားနေစွာနန့် စစ်ကောင်စီက လူနေကျေးရွာတိကို ဗုံးကြဲတိုက်ခိုက်နေစွာတိကြောင့် စိုးရိမ်ကြောက်လန့်လို့ စာမေးပွဲဝင်ရောက်ဖြေဆိုဖို့ ပျာကော့ခါရစွာ ဖြစ်နိုင်ရေလို့ ဒေသခံတိက သုံးသပ်ခဲ့ပါရယ်။ အခုနှစ် တက္ကသိုလ်ဝင်တန်းစာမေးပွဲ ဖြေဆိုရေ ကျောင်းသူကျောင်းသားတိအတွက် စစ်တွေမြို့မှာ စာစစ်ဌာနလေးခု၊ ကျောက်ဖြူမြို့မှာ စာစစ်ဌာနနှစ်ခုနန့် မာန်အောင်မြို့မှာ စာစစ်ဌာနနှစ်ခု၊ စုစုပေါင်း စာစစ်ဌာန ရှစ်ခု ဖွင့်လှစ်ထားရေလို့လည်း စစ်ကောင်စီက ထုတ်ပြန်ထားပါရယ်။ တက္ကသိုလ်ဝင်တန်းစာမေးပွဲကို ပြီးခါရေ မတ်လ 17 ရက်နေ့ကနေ 22 ရက်နေ့အထိ ဖြေဆိုခဲ့ရစွာ ဖြစ်ပါရယ်။ ပြီးခဲ့ရေ 2023-2024 ခု ပညာသင်နှစ်မှာ ရခိုင်က တက္ကသိုလ်ဝင်တန်း စာမေးပွဲ ဝင်ရောက်ဖြေဆိုရေလူ 8534 ယောက်အထိရာ ရှိခါပြီးကေ ယင်းအထဲက 5253 ယောက် အောင်မြင်ခါပါရေ။ ရခိုင်ပြည်မှာ ပုံမှန် တက္ကသိုလ်ဝင်တန်း စာမေးပွဲကို နှစ်တိုင်း စာစစ်ဌာန 120 ကျော်လောက်နန့် ကျင်းပစစ်ဆေးလေ့ရှိကေလေ့ တိုက်ပွဲတိကြောင့် ကျောင်းသူကျောင်းသားအများစုစွာ နေရပ်စွန့်ခွာ ထွက်ပြေးနေကြရပါရေ။ စစ်ဘေးရှောင်နေကြရရေ ကျောင်းသူကျောင်းသားတိစွာ ပညာသင်ကြားရေး အခွင့်အလမ်းတိလေ့ ဆုံးရှုံးနေကြရပါရေ။ အာရက္ခတပ်တော် AA ထိန်းချုပ်ထားရေ ရခိုင်က လွတ်မြောက်နယ်မြေတိမှာ ရှေ့ဆက်ပြီး ပြန်ရဖို့ ဒေသခံတိက လိုလားနေကြပါရေ။ တကျော့ပြန်တိုက်ပွဲ စတင်ရေ ပြီးခဲ့ရေ 2023 ခုနှစ် နိုဝင်ဘာလ နောက်ပိုင်းကနေစလို့ ရခိုင်က မြို့နယ်အားလုံးမှာ တိုက်ပွဲတိကြောင့် လျှပ်စစ်မီးတိ ပြတ်တောက်ခါရစွာပါ။ လက်ရှိမှာ လျှပ်စစ်မီး ပြတ်တောက်လာစွာ တစ်နှစ်ကျော်အထိ ကြာလာစွာကြောင့် ဒေသခံပြည်သူတိ၏ လူမှုစီးပွားရေးတိစွာ ကောင်းကောင်း ထိခိုက်နစ်နာနေရေအတွက် လျှပ်စစ်မီး ပြန်လိုရဖို့ လိုလားနေစွာလို့ လွတ်မြောက်နယ်မြေ တစ်နေရာက ဂေဟင်ဆော်လုပ်ငန်း လုပ်ကိုင်ရေလူတစ်ယောက်က ပြောပါရေ။ ယင်းအပြင် လျှပ်စစ်မီး အချိန်ကြာကြီး ပြတ်တောက်နေစွာကြောင့် ဆန်စက်၊ ရခဲစက်၊ မုန့်ဖုတ်စက်နန့် သစ်စက် စရေ စက်ရုံတိစွာလေ့ မလည်ပတ်နိုင်ပဲ ရပ်နားထားရလို့ စက်ရုံကို မှီခိုပြီးကေ ဝမ်းရေးဖြေရှင်းနေကြရေ အခြေခံလူတန်းစားတိစွာ စားဝတ်နေရေး ကျပ်တည်းစွာ စရေ အခက်အခဲတိနန့် ရင်ဆိုင်နေရပါရေ။ ယင်းပပြင် ထမင်းဟင်း ချက်ပြုတ်ရေးအပြင် ကျန်းမာရေးနန့် ကျောင်းသားလူငယ်တိ ပညာရေးတိစွာလေ့ ကောင်းကောင်း ထိခိုက်နစ်နာနေလို့ လျှပ်စစ်မီး ပြန်ရဖို့ လိုလားနေစွာလို့ ရခိုင်က နောက်ထပ် ဒေသခံတစ်ယောက်က ပြောပါရေ။ တစ်ဖက်မှာလေ့ အိန္ဒိယအစိုးရစွာ ချင်းပြည်နယ် ပလက်ဝကနေ ရခိုင်ပြည် စစ်တွေမြို့အထိ လျှပ်စစ်ဓာတ်အားပေးဖို့ ကြိုးပမ်းနေရေလို့ အိန္ဒိယနိုင်ငံအစိုးရ နိုင်ငံခြားရေးဝန်ကြီးဌာန တွဲဖက်အတွင်းရေးမှူး D Shyam က ပြီးခဲ့ရေ 2024 ခုနှစ် စက်တင်ဘာလအတွင်း မီဇိုရမ်အစိုးရအဖွဲ့ လျှပ်စစ်ဝန်ကြီး Pu F Rodingliana နန့် တွေ့ဆုံရေအချိန်မှာ ပြောကြားခါပါရေ။ စစ်ကောင်စီထိန်းချုပ်ထားတုန်း ရခိုင်က မြို့သုံးမြို့မှာ သင်္ကြန်ပွဲတော် ကျင်းပဖို့ စစ်ကောင်စီက ပြင်ဆင်နေစွာစွာ ဟန်ပြသဘော ပြုလုပ်စွာ ဖြစ်နိုင်ရေလို့ ဒေသခံတိက သုံးသပ်နေကြပါရေ။ ရခိုင်မှာ နယ်မြေတည်ငြိမ်မှုကို ပြသဖို့ ဟန်ပြသဘောအနေနန့် ပြုလုပ်စွာ ဖြစ်နိုင်ရေလို့ ရခိုင်ပြည်ကျောင်းသားသမဂ္ဂ၏ အဖွဲ့ဝင်ဟောင်း ကိုဦးသန်းနိုင်က ပြောပါရေ။ စစ်ကောင်စီက သူတို့ထိန်းချုပ်ထားရေ ဒေသမှာ တည်ငြိမ်အေးချမ်းနေပြီးကေ အခုအချိန်ထိ ပျော်ပွဲရွှင်ပွဲတိ ကျင်းပနေသေးရေ ဆိုစွာကို နိုင်ငံရေးအရ ချပြချင်နေစွာ ဖြစ်တယ်လို့ သူက ပြောပါရေ။ စစ်ကောင်စီထိန်းချုပ်ထားတုန်းဖြစ်တေ ရခိုင်က စစ်တွေ၊ ကျောက်ဖြူနန့် မာန်အောင်မြို့တိမှာ သင်္ကြန်ပွဲကို စည်စည်ကားကား ကျင်းပနိုင်ဖို့ စစ်ကောင်စီက စလို့ ပြင်ဆင်နေစွာပါ။ ရခိုင်ပြည်ရေးနန့် စစ်ရေးအခြေအနေကို လေ့လာသုံးသပ်သူ ကိုဇော်မျိုးကလေ့ ယင်းမြို့သုံးမြို့မှာ ပိတ်မိနေရေ ဒေသခံတိစွာ စားဝတ်နေရေး ကျပ်တည်းပြီးကေ အသက်အန္တရာယ် စိုးရိမ်နေရရေအပြင် နီတိုင်းရာ ဆဲဆိုရေပိုင် လက်နက်ကြီးတိ ပစ်ခတ်စွာနန့် လေကြောင်းတိုက်ခိုက်စွာတိကြောင့် ယင်းပျော်ပွဲရွှင်ပွဲကို စိတ်ဝင်စားဖို့ မဟုတ်လို့လေ့ ပြောဆိုပါရေ။ ပြီးခဲ့ရေ 2024 ခုနှစ်ကခါလေ့ စစ်ကောင်စီက ရခိုင်ပြည်အတွင်းက တိုက်ပွဲတိကြောင့် စစ်တွေနန့် ကျောက်ဖြူမြို့တို့မှာရာ သင်္ကြန်ပွဲကို အကျဉ်းချုံး ကျင်းပနိုင်ခါရေလို့ သိရပါရေ။ မီးဘေးအန္တရာယ် ကာကွယ်နိုင်ဖို့အတွက် ရခိုင်လွတ်မြောက်နယ်မြေတိက ကျေးရွာတိထဲမှာ စက်သုံးဆီတိ သိုလှောင်ရောင်းချခွင့်ကို အာရက္ခတပ်တော် AA ၏ အာရက္ခပြည်သူ့အစိုးရက တားမြစ်နေရေလို့ ဒေသခံတိက ပြောပါရေ။ နွေရာသီ ကျရောက်လာပြီး ဖြစ်ရေအတွက် ရပ်ရွာတိမှာ မီးဘေးအန္တရာယ်ကို အထူးဂရုပြုကတ်ဖို့နန့် ရပ်ရွာအထဲမှာ စက်သုံးဆီတိ သိုလှောင်ရောင်းချစွာကိုလေ့ လုံးဝ မပြုလုပ်ရလို့ မတ်လ 19 ရက်နေ့မှာ AA ၏ ကျေးရွာအုပ်ချုပ်ရေး တာဝန်ရှိရေလူတိက ရွာထဲမှာ လော်စပီကာနန့် လည်ပြီးကေ အသိပေးလာရေလို့ ရခိုင်လွတ်မြောက်နယ်မြေတစ်ခုက ကျေးရွာသားတစ်ယောက်က ပြောပါရေ။ စက်သုံးဆီတိကိုလေ့ ရပ်ရွာနန့် ကိုက် 100 အကွာလောက်မှာရာ သိုလှောင်ရောင်းချကတ်ဖို့နန့် လိုက်နာမှုမရှိကေ ထိရောက်စွာ အရေးယူခံရဖို့လို့လေ့ ကြေညာလာရေလို့ သိရပါရေ။ AA သိမ်းပိုက်ထားရေ ရခိုင်က မြို့ထာရပ်ကွက်တိမှာ အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက မီးဘေးအန္တရာယ် ကာကွယ်နိုင်ဖို့အတွက် မြို့ထဲမှာ စက်သုံးဆီတိ သိုလှောင်ရောင်းချခွင့်ကို ပြီးခဲ့ရေ ဖေဖော်ဝါရီလကနေစလို့ ကန့်သတ်တားမြစ်ထားပြီး ဖြစ်ပါရေ။ AA စွာ ချင်းပြည်နယ် ပလက်ဝမြို့အပါအဝင် ရခိုင်က မြို့နယ် 14 ခုကို သိမ်းပိုက်ထိန်းချုပ်ထားပြီးကေ မြို့နယ်တိုင်းမှာ မီးသတ်ဌာနတိကို ဖွဲ့စည်းပနာ မီးဘေးအန္တရာယ် ကာကွယ်ဖို့ နှိုးဆော်တိုက်တွန်းစွာတိကို အင်တိုက်အားတိုက် ပြုလုပ်နေပါရေ။ ကံဒေါ်လာ ဘီလီယံနန့်ချီ တန်ဖိုးရှိရေ တရုတ်စီမံကိန်းတိ ရှိရေ ကျောက်ဖြူမှာ တိုက်ပွဲပြင်းထန်နေရေအတွက် စစ်ကောင်စီက တရုတ်၏ နည်းပညာအကူအညီနန့် ဒရုန်းတိကို ပိုလို့ အသုံးပြုပြီးကေ AA ကို ခုခံတိုက်ခိုက်နေပါရေ။ ကျောက်ဖြူမြို့နယ် သိုက်ပေါက်တော်တိုက်နယ် ဖြောက်ရှုံးနှင့် စေမော်ဘက်မှာ ဖြစ်ပွားနီရေ တိုက်ပွဲအတွင်း အာရက္ခတပ်တော် AA ကို စစ်ကောင်စီဘက်က တရုတ်၏ အကူအညီနှင့် ဒရုန်းဖြင့် ပစ်ခတ်ပေးနီရေလို့ စစ်ကောင်စီနှင့် နီးစပ်ရေလူ ကျောက်ဖြူဒေသခံတစ်ယောက်က ပြောပါရေ။ ဒေသခံအသံကိုတော့ကေ လုံခြုံရေးအရ နရဉ္ဇရာသတင်းဌာနက အသံအစားထိုး ဖတ်ပြထားပါရေ ။ အဓိက စစ်ကောင်စီဘက်က နည်းပညာပိုင်းဆိုင်ရာ ဒီအားသာချက်တွေ ရှိတယ်။ ဇာပိုင် နည်းပညာလဲဆိုရင် အရင်ကနဲ့တော့ မတူ။ သူတို့မှာ jammer တွေလည်း သာမန်လိုမဟုတ်။ ဒရုန်းတွေကလည်း တစ်ညကို ဒီ ရေတပ်ဌာနချုပ်နဲ့ နေဗီတွေက အများဆုံး လွှတ်တယ်။ တိုက်ပွဲဖြစ်တဲ့ နေရာတွေကို ပစ်တယ်ပိုင် အနီးနားက ရွာတွေကိုလည်း ပစ်တယ်။ တိုက်ပွဲတွေကြောင့် ကျောက်ဖြူမြို့နယ် မဒေးကျွန်းက တရုတ်စီမံကိန်းတွေကို လုံခြုံရေးယူဖို့ အကြောင်းပြချက်နှင့် တရုတ်ဘက်က ကြေးစားစစ်သား အယောက် 50 လောက်ကို စစ်ကောင်စီက ပြီးခဲ့ရေ ဖေဖော်ဝါရီလ နောက်ဆုံးအပတ်မှာ ကျောက်ဖြူမြို့ကို လေကြောင်းကနေတဆင့် ပို့ဆောင်ခဲ့ရေလို့ သိရပါရေ။ တရုတ်ဘက်က ကြေးစားစစ်သားတွေအထဲက တချို့ကတော့ကေ AA နှင့် စစ်ကောင်စီတို့ လက်ရှိဖြစ်ပွားနီရေ တိုက်ပွဲအတွင်းမှာ တရုတ်ဘက်က နည်းပညာပိုင်းဆိုင်ရာ အကူအညီတွေ ပေးဖို့နှင့် လက်နက်တွေ ပစ်ကူပေးဖို့ ပါဝင်ရေလို့ တပ်တွင်းသတင်းအရင်းအမြစ်တစ်ယောက်က ပြောပါရေ။ သူ့အသံကိုတော့ကေ လုံခြုံရေးအရ နရဉ္ဇရာသတင်းဌာနက အသံအစားထိုး ဖတ်ပြထားပါရေ ။ တရုတ်ဘက်က စက်ပစ္စည်းတွေရော နည်းပညာရော လက်နက်ကူညီမှု ပေးနေပါတယ်။ ကျောက်ဖြူကို တရုတ်ကြေးစားတွေ ရောက်တာက မဒေးကျွန်းကို အမှီပြု အကြောင်းပြပြီး ရောက်နေကြတာပါ။ ဒညဝတီ ရေတပ်ဌာနချုပ် အနီးနားတိမှာ AA နှင့် စစ်ကောင်စီတပ်တို့ တိုက်ပွဲတွေ ပြင်းပြင်းထန်ထန် ဖြစ်ပွားလာပြီးရေ နောက်ပိုင်းမှာ တရုတ်ကြေးစားစစ်သားတွေစွာ ကျောက်ဖြူကို ရောက်ရှိလာစွာ ဖြစ်ပါရေ။ ယွန်းသူတို့ ရောက်ရှိပြီးရေ နောက်ပိုင်းမှာ စစ်ကောင်စီဘက်က ဒရုန်းအပြင် လေယာဉ်၊ နေဗီနှင့် တိုက်ဒရုန်းတွေကနေ လူနေကျေးရွာတွေကို နေ့တိုင်းလိုလို ပစ်ခတ်မှုတွေ ရှိနီရေအတွက် နေအိမ် ရာနဲ့ချီ မီးလောင်ပျက်စီးနီရေလို့ ဒေသခံတွေက ပြောခဲ့ပါရေ။ အကျွမ်း သင်ဇာနွယ်ပါ။ ဒေတပတ် ကျွန်တော်ရို့ နရဉ္ဇရာသတင်းဌာနက တင်ဆက်ရေ ရခိုင်အစီအစဉ် ဒေမှာပ ပြီးဆုံးခါပါပြီ။ အကျွန်တော်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မွန်းလွဲ 8 နာရီ 45 မိနစ်နှင့် မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစပါး 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခဲ့ရေ မိဘပြည်သူ ညီအစ်ကိုမောင်နှမတွေ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ကြပါမယ်။ ဒေတပတ် ကျွန်တော်ရို့ နရဉ္ဇရာသတင်းဌာနက